ܐܢ ܫܢ̈ܐ ܩܕܡܝ̈ܐ، ܬܪܝ ܬܠܬ ܫܢ̈ܐ ܐܪܒܥܐ ܩܕܡܝ̈ܐ ܕܒܬܪ ܡܫܬܐܣܬܐ، ܡܘܕܝ ܝܗܘܐ ܐܢ ܠܦܦ̈ܐ، ملفات ܒܘܫ ܪ̈ܫܝܐ، الرئيسة، ܕܦܠܚ ܠܘܟܘܢ ܐܠܝܗܝ، ܘܡܘܕܝ ܝܗܘܐ ܐܢ ܣܘܝܦ̈ܐ، تحديات؟ ܚܘܝܕܐ ܐܝܟ ܕܝܕܥܝܬܘܢ ܝܠܗ ܚܕ ܡܛܟܣܬܐ ܐܢܫܝܬܐ، ܝܠܗ ܦܘܠܚܢܢ ܚܘܪܝ، ܠܐ ܦܪܩ ܙܘܙ̈ܐ ܩܐ ܗܝܟ. ܐܝܬܠܢ ܢܫ̈ܐ ܐܬܘܪ̈ܝܐ ܝܠܗ ܦܠܚ̈ܐ، ܐܝܬܠܗܝ ܢܣܝܢܐ، ܐܝܬܠܗܝ ܓܪܐ، ܘܐܚܢܝ ܠܐ ܡܢܫܚ ܐܚܢܝ ܝܘܚ ܒܢܬ̈ܐ ܕܚܕܐ ܐܘܡܬܐ ܥܬܝܩܬܐ، ܥܬܝܪܬܐ. ܗܕܡܝܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ، ܟܕ ܝܢܐ ܥܒܝܪ̈ܐ ܓܘ ܕܐܘܐ ܚܘܝܕܐ ܘܦܝܫܐ ܗܕܡܝܬܐ ܓܘܗ، ܡܘܙܝܕܐ ܝܢܐ ܚܕ ܡܢܕܝ ܠܦܪܨܘܦܐ ܕܝܗܝ؟ ܐܝܬ ܪܒܐ ܢܫ̈ܐ ܕܝܢܐ ܥܒܝܪ̈ܐ ܚܘܝܕܐ، ܐܬܘܚ ܗܡܙܡܚ، ܐܡܪܝ ܝܗܘܐ ܚܕ ܦܣ ܩܐܠܢ، ܩܡ ܗܘܐ ܠܢ ܚܕ ܒܪܘܬܐ ܒܘܬ إمكانيات ܕܝܢ. ܩܢܐ ܠܢ ܪܒܐ ܐܚܢܝ ܡܢ ܚܘܝܕܐ. ܩܡ ܗܘܐ ܠܢ ܪܥܝܢܐ ܕܓܢܢ. ܝܘܢ ܡܥܠܟܘܬܐ ܣܒܒ ܐܢܐ ܝܕܥܢ ܐܢ ܐܬܐ ܡܪܘܫܚ ܠܗ ܓܢܐ ܕܝܗ، ܒܓܢܐ ܕܝܗ ܠܐ ܡܛܝܐ ܠܗ، ܐܝܢܐ ܐܢܐ ܩܡܘ ܠܐ ܡܛܝܐ؟ ܒܩܠܐ ܕܢܫ̈ܐ. ܩܠܐ ܕܢܫ̈ܐ، الأصوات النسائية مثلا، ܩܐ ܛܘܦܣܐ، ܝܥܢܝ، نقاش. ܬܟܠܬ ܒܣ ܐܦܢ ܢܫ̈ܐ، ܢܝܫܐ ܕܝܢ ܕܝܘܚ ܥܒܕܐ ܠܗ ܐܢܐ ܓܘ ܡܬܘܬ̈ܐ ܕܝܢ، ܡܚܝܬܐ ܕܡܬܘܬ̈ܢ. ܩܕ ܐܡܪܚ ܩܐ ܥܡܐ ܟܠܗ، ܡܬܘܬ̈ܢ ܚܝܐ ܝܠܗ ܘܒܬ ܚܝܝ ܒܬ ܥܡܐ ܕܝܗ.